ก็คือสิ่งเดียวเดี๋ยวว่าก็เราเป็นคนดีเราใช้เงินได้ไม่ได้ได้ไม่ได้ได้คือเงินคนร้อนได้ที่ฉันอยากจะอยากจะเอาเงินเก็บไว้ใช้เงินคนดีเราเอเดนด้วยแค่ไม่รอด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 ညောင်ရည်ရဆိုတယ်ဘယ်လိုကြည့်တာလဲဒီကိုလေအချစ်တယ်ဘယ်လိုနောက်ပါအဲ့ဒီအိုးနောက်ပါအဲ့ဒီတော်ကြီးဘာလဲချစ်တယ်ဂျပန်ပြည်ရနေလာတာနေမယ်နေပြေးကြတော့ဟမ်တူတူပဲချစ်တယ် good vibe ပါကဂျူဂျူလက်ပြလိုက်တည်းကိုဂျူဘာတည်းလဲလက်ပြလိုက်ဂျူဂျူလက်ပြဘာလက်ပြလိုက်အဲ့ဒီတော်ကြီးဆုံးဆက်လာလို့လူပြန်ရောက်လာကြတာနော်ဒီလေဒီလေတဲ့လေးလေးကော့လို့တော့ပြောတာဒါတို့လို့ပဲလေနေကြတာပါဟုတ်ကော့လို့အမေအေးတော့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 ဒါကျွန်တော်ဟိုပါနော်ဓမ္မရံကြီးဟောဓမ္မရံကြီးဟောအဖို့တက်လို့မရတော့ဓမ္မရံကြီးကအဖို့တက်လို့မရတော့ဓမ္မရံကြီးကရရရတယ်ရသေးလားရတတ်မလို့ဆက်ကားဘယ်ဓမ္မရံကြီးကအမိဘုံဘုံဘုံဒီမှာလေဟောဆာတယ်ဟောဆာတယ်ဘယ်လိုလဲဆီလို့ရဟောဒါဟိုကလည်းဖြစ်တော့ထိသွားတယ်နော်ဒီဖြစ်တော့ထိလာဆူလာမနိအခုသွားမယ်ဟာလေဓမ္မရံကြီးကအခုသွားမယ်ဟာဒီပြည့်စံတော့ရောတော့ဘူးပါကြီးဒါတောင်ကြီးကြီးပညာကိုလေးကကျောင်းသားအဖွဲ့ကြီးကဟုတ်တယ်တမန်ရန်ကြီးတမန်ရန်ကြီးပါဆံတော်ကြီးအခုတော့မှတမန်ရန်တမန်ရန်ကြီးပါရှေ့ရတော့ကျွန်တော်တို့ဒါမြင်းလဲလေးဘာလို့ဟာလဲစမ်းစစ်ကြည့်တဲ့နာမည်လေးစမ်းစစ်ကြည့်တဲ့နေရာလေးဟာဖေနေရှိလို့ပြောတယ်စမ်းစစ်ကြည့်နေမှာဆိုတာမင်းရဲ့တမန်ရန်ကြီးရဲ့ပြတ်တာကြီးပဲပတ်တိုင်တော့ရှိတော့တာဒီလားအမေကတော့ဟုတ်တယ်ဘယ်ကောင်းလဲကြီးကြီးအေးသွားတာလေနိုင်တဲ့နေရာအမေမရှိဘူးရဟောမတိုက်တဲ့နေရာပူပူကြီးရဟောကြီးရဟောတို့ရှင်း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 ညလုံးပါတယ်ပြတ်တော့ရတူကပြောတယ်ညလုံးချိနံပါတ်တော့ဝင်လိုက်ထွက်လိုက်အေးလိုက်ပြလိုက်အေးလိုက်ပြအမပါပါအဖြူတော့တိတ်မကြည့်ပါတော့ဘာမှမပြတော့ပြတော့ပြူဘာလို့အဲ့ဒါအဲ့ဒီခွေးထွက်တဲ့အချိန်မှာလည်းဘယ်တော့မှမကောက်ဘူးလေဘာမနဲ့မိုးလင်းတာနဲ့စီးနေနော်တရားပြတော့ပြောင်းသွားတယ်ဘာမှမတတကားချမ်းကြီးအပိုင်ကြည့်ကျင်တဲ့ဟာကြီးဒီမှာရှိမယ်ဟုတ်ကြည့်ရတယ်ဘူဘူဘူဘာတို့ကသူကဘူးရအောင်လေသူ့အသားကြီးလေသူစကြောထိုက်တဲ့ဘူးတုံးလေဒါတော့တမယံကြီးပါတော့ဟုတ်ပြီတော့တော့ဝင်ပြေးပြချော့ရမယ်ဟုတ်တယ်ပြေးသွားရင်ပြေးတော့ဝတ်တယ်လေဘူးဟုတ်ပြီနေသားတစ်ခါပြေးရတယ်တော်တက်ရတယ်လေဟာကားစီးတယ်ဘာဖြစ်လဲမင်းကစက်ကဲ့နော်မပြေးဘူးအော်ပေါ့ပါပဲတော်တော့ easy flip ရအောင်ဘိုးကြောင်ကြီးကွာကြာပါလေ။အကေအောင်ပဲရှင်းပြပါ။ဒီနေရာလူမဲ့လူမရှိတော့တာဖို့ထိုင်ရအောင်။ဒီပါဒီပါ။ဘာတော့လည်းလူနေတာ။အေး။ copy ထားခဲ့မယ်နော်ဟုတ်လား။ကြည့်ကြည့်။အဲ့မှာလည်းထားတဲ့နေရာရှိတယ်။အေးဖြည်းဖြည်းဖြည်း။ဒီ။ Wait. ကြည့်ပါ။ကျွန်တော်ဧည့်သည်တော်များကိုကိုလက်ခဏရက်နားပြီးတော့ဟုတ်ပါပါဒီနေ့ရေးတဲ့ဘက်ကိုသွားလိုက်ပါဟုတ်ပါခင်ဧည့်သည်တော်များရေးတဲ့ဘက်ကိုသွားပါလာတော့နော်ခလေးတော့စားမင်းတို့ကမှချေစီစီစီပါရေဘူးရရှာစီပြန်လို့ရရစီစီကြပါဟုတ်ပါမှာလည်းဒါတော့ကျွန်တော်နောက်ကောက်ကိုမင်းတို့ကဒီကလာမှာမှာလည်းနေပြီးအထုတ်ဆောင်မမွေးနေတပီးအထုတ်မပါဘူးလားထုတ်လားဂျူနုချူနေချူနေအထုတ်မပါဘူးလားအေးခလေးအထုတ်မပါဘူးလားနော်တော့လေပါတယ်မှာဒီမှာရောကျောပိတ်တယ်မှာပါပါမကူပါဘူးပေါ့ပါတယ်ပါရလားအစော်ရလားရလားရနေတော့စောင်းကျင်တော့ခေါင်းထိုးတော့ကြည့်လိုက်တော့ခုတော်တော့ဆားလားခုတော်တော့ဆားလားဆားလားခုတော်တော့ဆားလားပြန်လာပါ
ตายเอ๊ะเอ๊ะไปๆเสียดาเป๊ะปัดเตียเลยตาตะเมนจีเนี่ยมันยังไม่จะอยู่อย่าปองนี่อ๋อถ้าอยู่ตั้งอย่างเนาะอีมุโซสวยมุดิอุ่นเรยพอเฮ็ดตะน้อเนาะตะน้อเนาะเนาะมาดูไปเนาะเพราะว่าก้าเดินมาเจอกันบ้างส่วนไม่ยากไปเนาะตัดส่งเนาะก้าเดินมาเจอกันยากยากไปเลยฮัมโบ้ก้าเดินมาเจอกันยากไปบ้างส่วนง่ายดาวง่ายท่าเกินพอลูกไม่ท่าเกินเลยตัดเพียงยืนยันเลยมันไม่ทอดเลยสิเนี่ยเหรอวะแกท่าได้บ่ขนาดเลยอ่ะดิมาว่าอ้ายเออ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 เดี๋ยวมีปุ่งเลยย้ายด้วยยามีตาดูดิซะเนี่ยจะปุ่งย้าย5นาทีไปจ๋าเลยเนี่ยดิชีตะเนี่ยย้ายดิชีลงมาพะย่ะเนี่ยแม่นี่ว่าตะคายแกเนาะย้ายแกลงมาย้ายเอ้ผมไม่ซ้อมเลยอ่ะดิเนี่ยเดี๋ยวพะย่ะพูดแกก็ไล่ย้ายเนาะตะปี้ดิครับเป้ฮะลาแท้เอาตามมั้ยล่ะได้ๆอันนี้ไปกูละเจ๊ตั้วแม่ชูเจ๊ตั้วแม่เกตั้วแม่ล่ะตั้วแม่ตั้วตาตาอยู่ตรงนี้ใช่มั้ยอ่ะตาล่ะอย่าป้าเลยดูเนี่ยตัวหนีแทบไม่ทันตัวบาจ่องแล้วสรุปหนีเฉยมาตาเลยมวยมวยอ่ะยายมาแล้วไปเอากระดาษลงยามาโอ้ยได้ดีอ่ะจุ๊ดโอเคคุณละก่อนลาเบ้ยายมาเลยเราเลยปั้นนี่แหละกันดูดาลอยาบาเรมาจาปุ่นนี่เป็นมาแม่ยาเนี่ยมาจาปุ่นนี่แหละกันดูดาลอยาเอาจะก่อนเนาะอ๋อดูเยอะชอบผ่อราผ่อราผ่อราจริงๆเออเนี่ยเล่ชุ่ยเล่นล่ะแล้วใช่มั้ยเนี่ยจ๋าแล้วเนี่ยทําไมชุ่ยเนี่ยสู้ไม่ทําตัวก็ก้าวเลยจ้ะตันย้ายไม่ได้ก้าวได้มาก้าวได้มาสิเดชุ่ยถูกมั้ยมันไม่ได้ทําอะไรมันไม่ทําอะไรแต่ถ้าหมดทีเดียวก็ทีเดียวก็ตายโอเคปัดลงอย่างนี้ให้มาบอกเลยหมดจริงจูเจลิยังไม่เสร็จ
ပါထည့်ထည့်လိုက်တော့ရပြီပါခေါ့Yeah.